ຂີ້ຂ້າໄທ ມັກຈະອວຍໄທ. ບ່າວພູມກໍເຊື່ອວ່າຫຼາຍໆຄົນກໍຊິພໍ້ຄືກັນແນວນີ້ເນາະ. ເຮົາມັກເຮັດຄຸງເຮັດຄລິບ ເຮົາອີ່ຫຍັງ ເຮົາບໍ່ເຫັນ ບໍ່ເຄີຍເຫັນ ເຮົາກໍຖ່າຍແນວໃດ ສິ່ງດີໆທີ່ເຮົາເຄີຍພໍ້ມາ ເຮົາກໍໄດ້ມາເລົ່າມາຫຍັງ. ຄຳກໍຂີ້ຂ້າ ສອງຄຳກໍຂີ້ຂ້າ. ແຕ່ບ່າວພູມບໍ່ໄດ້ເປັນຫຍັງ ເພາະວ່າແມ່ນຫຍັງ ເພາະວ່າບ່າວພູມເຫັນຄົນລາວເຮົາມາເຮັດງານຢູ່ໄທນີ້ ເກືອບຈະຮອດລ້ານຄົນພຸ້ນບໍ່ຈັກ ສາມສີ່ແສນນີ້ມີແນ່ນອນແລ້ວແຫຼະ ເພາະວ່າໄປທາງໃດກໍເຫັນເນາະ. ຈະເວົ້າຂີ້ຂ້າໄທ ມັນກໍບໍ່ໄດ້ໝາຍຄວາມວ່າບ່າວພູມຜູ້ດຽວ ໝົດທັງຄົນໝູ່ຄູ່ຄົນລາວທີ່ເຮັດງານຢູ່ໃນໄທນີ້. ຂີ້ຂ້າກໍຢ່າມັນເນາະ ຂໍແຕ່ພໍ່ແມ່ເຮົາມີເຂົ້າມີນ້ຳກິນ ມີເງິນໃຊ້ຢູ່ທາງບ້ານ ພໍໃຈ ຍັງເວົ້າຂີ້ຂ້າກໍເລື່ອງຂອງມັນ. ຄິດຈັ່ງໃດເພື່ອນກັບຄອມເມັນນີ້? ຄອມເມັນນີ້ບໍ່? ແມ່ນ. ອ່ະ ຝາກເຖິງເຈົ້າຂອງຄອມເມັນມານີ້ເນາະ ນີ້ມັນປີ 2027 26 ແລ້ວ. ຄວາມຄິດຕ່ຳໆ ຄວາມຄິດຕື້ນໆ ຄວາມຄິດບໍ່ກ້າວໜ້າ ຄວາມຄິດບໍ່ພັດທະນາເນາະ. ແນວນັ້ນເລີຍບໍ່? ຢູ່ແຕ່ໝ່ອງເກົ່ານະ. ໂອ້ ເຈົ້າມີສະໝອງຄິດນະ ເຈົ້າຕ້ອງເບິ່ງສັງຄົມທຸກມື້ນີ້. ເວົ້າງ່າຍໆກໍຄືວ່າໂລກໄປຮອດໃສແລ້ວ ໂລກມັນໄປຮອດໃສແລ້ວ. ແລ້ວເຈົ້າຍັງມີຄວາມຄິດຢູ່ໝ່ອງເກົ່າ ເຈົ້ານຳຄົນອື່ນບໍ່ທັນແບບນີ້. ໂອ້ ໂອເຄນະອ້າຍນະ ຂ້ອຍບໍ່ໄດ້ກຽດບໍ່ໄດ້ຊັງເຈົ້າ ແຕ່ວ່າຂ້ອຍຢາກຝາກເຖິງຄົນທີ່ຄອມເມັນມານີ້ເນາະ. ອັນນີ້ ມີສະໝອງຄິດແຄ່ສ່ຳນີ້. ນີ້ຄືສຽງຈາກແຮງງານລາວຢູ່ໃນປະເທດໄທ. ເອົາ ໃນເມື່ອເຮົາເວົ້າແບບນີ້ ບ່າວວິນເນາະ ແລ້ວຄົນທີ່ຄອມເມັນນີ້ ເຂົາເບິ່ງເຮົາມາເປັນລູກນ້ອງ ມາທຳງານໃນປະເທດໄທ ເຮົາຮູ້ສຶກອາຍເຂົາບໍ່? ຄວາມຮູ້ສຶກຂອງເຈົ້າຫັ້ນນະ. ຄວາມຮູ້ສຶກຂອງຂ້ອຍເນາະ ອາຍ. ອາຍຫຍັງ? ອາຍເພາະວ່າຂ້ອຍຢ້ານບໍ່ມີງານເຮັດ. ໂອ້. ອ້າວ ອີ່ຫຼີເດ້. ກໍຄືຂອງອາຍຂອງເຈົ້ານີ້ ບໍ່ແມ່ນວ່າອາຍເປັນລູກນ້ອງຄົນໄທເດ້ ແຕ່ ບໍ່ ອາຍທີ່ຈະໄມ່ມີອະໄລທຳ ອາຍຈະຢູ່ເສີຍໆ. ອາຍ. ອາຍເພາະອະໄລ? ອາຍເພາະວ່າວັນໜຶ່ງ ຖ້າຜົມຂີ້ກຽດແລ້ວ ໃຄຈະຈ້າງຜົມ? ຜົມຈະທຳງານ ຜົມຈະກິນອະໄລ? ເວົ້າງ່າຍໆ ຄົນເຂົາຖິ້ມ ເຂົາຖິ້ມແລ້ວຄົນຂີ້ກຽດ. ຄົນຂີ້ກຽດເນາະ. ອັນນີ້ເຂົາຮຽກວ່າໜ້າອາຍ. ໜ້າອາຍເນາະ. ແຕ່ວ່າເຮົາມີງານທຳ ຄົນໄທເພິ່ນຈ້າງເຮົານີ້ ເຮົາບໍ່ອາຍ. ອ້າວ ເຈົ້າຊິອາຍໄປເຮັດຫຍັງ? ເຈົ້າເຮັດວຽກ ເຈົ້າຫາເງິນ ລ້ຽງປາກລ້ຽງທ້ອງ ສົ່ງລ້ຽງພໍ່ແມ່. ມັນຊິມີເລື່ອງໃດທີ່ເຈົ້າຕ້ອງອາຍ? ແມ່ນ. ໄອ້ເລື່ອງອາຍ ໜ້າອາຍອະ ຄືແບບເດີນໄປວັນໆ ແລ້ວກໍນິນທາຄົນອື່ນ. ແບບໝໍນີ້ຄອມເມັນມານີ້ ແບບຄົນນີ້ຄອມເມັນມານີ້ ຄົນລາວນີ້ ນິໄສຕ່ຳໆ ບາງຄົນເດີນີ້ ສຳລັບຄົນນີ້ເລີຍແຫຼະນີ້ ເນາະ. ນີ້ກໍແບບວ່າເຮົາເອົາຄລິບມານີ້ ຄລິບຈາກຊ່ອງບ່າວພູເດ້. ບ່າວພູເພິ່ນກໍເປັນຄົນຮູ້ຈັກກັບບ່າວເຕພົນເນາະ ກໍເປັນສິ່ງທີ່ໜ້າເຫັນໃຈເພິ່ນນີ້ ເພິ່ນກໍເຮັດຄອນເທັນອີ່ຫຍັງຂອງເພິ່ນໄປ ທຳງານໄປ ແຕ່ກໍມາດ້ອຍຄ່າເພິ່ນຫັ້ນນະ. ທີນີ້ເຮົາເຫັນແລ້ວເຮົາຮູ້ສຶກວ່າບໍ່ພໍໃຈນີ້ທຸກຄົນ. ການທີ່ເຮົາມາທຳງານໃນປະເທດໄທ ມັນຮູ້ສຶກວ່າດ້ອຍຄ່າໃນສາຍຕາຂອງຄົນເລີຍເລີ. ທີ່ຈິງເຮົາບໍ່ໄດ້ຮູ້ຈັກກັນ ເຮົາກໍບໍ່ໄດ້ໄປສ້າງຄວາມເດືອດຮ້ອນໃຫ້ຄົນນັ້ນຫັ້ນນະພີ່ນ້ອງນະ ແຕ່ເປັນຫຍັງຄືມາຄອມເມັນດ້ອຍຄ່າກັນຈັ່ງຊີ້ຫັ້ນນະ ເນາະ. ບ່າວເຕພົນກໍເລີຍຄຸຍກັບບ່າວວິນເນາະ ຄືບ່າວວິນນີ້ແມ່ນຕ້ອງເວົ້າເດ້ທຸກຄົນ. ມື້ນີ້ກໍມາສະແດງຄວາມຍິນດີນຳ ຄືບ່າວເຕພົນເຮັດຄລິບກ່ອນແຫຼະ. ເພິ່ນກຳລັງເຮັດບ້ານຕອນນີ້ ເບິດໄປສາມສີ່ແສນບາດ. ກໍເງິນທຳງານໃນປະເທດໄທແຫຼະພີ່ນ້ອງ ເງິນທີ່ວ່າເປັນຂີ້ຂ້າເປັນທາດຄົນໄທ ທີ່ນີ້ລະ ຄົນພວກນີ້ດູຖູກນີ້ແຫຼະ. ແຕ່ພວກເຮົານີ້ກຳລັງຫາເງິນສ້າງບ້ານ ສ້າງອະນາຄົດ ສ້າງອະນາຄົດ ແຕ່ຄົນລາວບາງຄົນ ບາງກຸ່ມກັບມອງວ່າ ເອີຍ ເປັນ ເປັນຂີ້ຂ້າ ເປັນຂີ້ຂ້າ ເປັນດ້ອຍຄ່າ ເປັນດ້ອຍຄ່າ. ແຕ່ພວກເຮົາຖາມວ່າເສຍໃຈບໍ່? ເຮົາບໍ່ເສຍເດ້ເນາະ. ກໍມັນບໍ່ມີຫຍັງເສຍຢູ່ແລ້ວ. ແຕ່ວ່າ ເຜີໆນະ ໄອ້ທີ່ຄອມເມັນ ເຈົ້າຂອງຄອມເມັນນະ ມັນອາດຈະໄມ່ມີປັນຍາສ້າງບ້ານເໝືອນບ່າວວິນ. ອັນນີ້ນະ ແນ່ນອນຢູ່ແລ້ວລະ. ອັນນີ້ແຄ່ສົງໄສນະ. ໃນເມື່ອເຂົາມີຄວາມຄິດແຄ່ນີ້ ຍັງໄງອະນາຄົດເຂົາກໍຕົກຕ່ຳຢູ່ແລ້ວ. ອັນນີ້ບ່າວວິນມາເວົ້າມີເຫດຜົນນະທຸກຄົນ. ໜຶ່ງ ຄົນທີ່ມີຄວາມຮູ້ ມີຄວາມສາມາດ ຄົນທີ່ລ່ຳລວຍ ເຂົາກໍຈະບໍ່ມີວັນຄິດທີ່ແບບຕົກຕ່ຳ ເປັນຄວາມຄິດທີ່ແບບວ່າເວົ້າໃຫ້ຄົນອື່ນເສຍຫາຍ. ແນ່ນອນນະ ຈະບໍ່ເສຍເວລາໄປເສືອກເລື່ອງຄົນອື່ນປານນີ້. ອ້າວ ເນາະ ຄົນອື່ນເຂົາທຳມາຫາກິນ ເຈົ້າມີໜ້າມາຄອມເມັນມາແບບນີ້. ແລ້ວເຈົ້າຄອມເມັນມາເພື່ອ? ນະ ແມ່ນໆ. ຄັນເຈົ້າ ຕອນນີ້ນະ ບໍ່ຮູ້ວ່າໃນບ້ານ ຫຼືວ່າທາງບ້ານຂອງມັນນີ້ ມີຫຍັງກິນຫຼືບໍ່? ແນ່ນອນ. ແນ່ນອນ ໜ້າສົງໄສເດ້ ຂ້ອຍກໍສົງໄສ. ໃນເມື່ອຄົນອື່ນເຂົາເຮັດງານຂະຫຍັນຂັນແຂງ ຫາວຽກຫາງານເຮັດ ມັນເປັນເລື່ອງປົກກະຕິຂອງຄົນທົ່ວໄປ ມັນເປັນເລື່ອງປົກກະຕິຂອງມະນຸດ. ກໍຕ້ອງທຳງານ ຕ້ອງຫາເງິນ ຕົງໄໜມີລາຍໄດ້ກໍຕ້ອງໄປທຳ. ເຈົ້າຄິດເບິ່ງບໍ່ເຕີຍ ຖ້າຄົນຂະຫຍັນ ເຂົາຈະຄອມເມັນມາແບບນີ້ບໍ່? ຄົນຂະຫຍັນກໍບອກວ່າສູ້ໆ ເປັນກຳລັງໃຈ. ຄົນຂະຫຍັນເຂົາກໍບອກ ສູ້ໆ ເປັນກຳລັງໃຈ. ແມ່ນ. ດຽວກໍຜ່ານໄປ. ສັກວັນມັນຕ້ອງ ສັກວັນຕ້ອງເປັນຂອງເຮົາ. ອັນນີ້ຄອມເມັນມາແບບນີ້ ມັນໝາຍຄວາມວ່າຈັ່ງໃດເນາະ? ຄົນຂີ້ຄ້ານ ຄົນບໍ່ມີຄວາມຄິດ ແມ່ນ ຄົນບໍ່ມີສະໝອງ ແບບວ່າລ້າສະໄໝ. ຄືບ່າວວິນວ່າແຫຼະ 2026 ສັງເກດແຫຼະ ແຕ່ກໍຍັງມີຄອມເມັນແນວນີ້ ໜ້າຈະຫາຍໄປແລ້ວນະ ກໍຍັງຢູ່ ຍັງມີ ນະທຸກຄົນນະ. ຄືບ່າວເຕີຍພົນກັບບ່າວວິນກໍແມ່ນຕ້ອງວ່າເດ້ ທຳງານວັນລະ 300-400 ນີ້ ໂອ້ຍ ຖືວ່າຫຼາຍ ຖືວ່າຫຼາຍແລ້ວ. ເປັນຫຍັງຈັ່ງວ່າຫຼາຍ? ຕັດອ້ອຍບ້ານບ່າວເຕີຍພົນເບິດມື້ນີ້ ບໍ່ຮອດ 200 ບາດພີ່ນ້ອງ. ເບິດມື້ເທົ່າຄ່ຳນີ້ນະ ບໍ່ຮອດ 200 ບາດນະ. ຖາມວ່າມັນເມື່ອຍບໍ່ການຕັດອ້ອຍ? ຖ້າຜູ້ໃດແບບມີປະສົບການ ຄອມເມັນບອກແດ່. ມັນເມື່ອຍພີ່ນ້ອງ ທັງເມື່ອຍ ທັງຮ້ອນ ທັງແດດ ທັງຄັນຄາຍເດ້ບ່າວວິນ. ແຕ່ເຮົາກໍຕ້ອງສູ້. ແຕ່ກໍຕ້ອງສູ້ ຕ້ອງສູ້. ແຕ່ຖາມວ່າຄ່າແຮງບ່າວວິນນີ້ 450 ບ່າວເຕີຍພົນນີ້ກໍ 300 400 ກວ່າບາດຄືກັນພີ່ນ້ອງ. ມັນໄດ້ເງິນເປັນກອບເປັນກຳເດ້. ຄືບ່າວເຕີຍພົນນີ້ນະ ເກັບເງິນເນາະ ເມືອບ້ານຮອບລ່າສຸດນີ້ກໍຢາກໄປຫາຊື້ທີ່ເດ້ ແຕ່ວ່າຄຸຍກັບແມ່ກັບຫຍັງແລ້ວ ເພິ່ນກໍບໍ່ຢາກໃຫ້ຊື້ ເພິ່ນວ່າເກັບເງິນໄວ້ກ່ອນ ກໍເອົາເງິນໄປເກັບໄວ້. ນີ້ແຫຼະຄືສິ່ງທີ່ເຮົາໄດ້ຈາກແຜ່ນດິນໄທ ແລ້ວກໍເຈົ້ານາຍໄທ ຄົນໄທເພິ່ນກໍຮັກແພງເຮົາ ຊີວິດຂອງເຮົາກໍຢູ່ດີກິນດີ. ບໍ່ແມ່ນວ່າແຕ່ພົນຍອງເດ້ ບ່າວວິນນີ້ມາຫ້ອງເພິ່ນຍາມໃດນີ້ຮົກຂະໜາດພີ່ນ້ອງ. ຄືບ່າວເຕີຍພົນນີ້ມາຫ້ອງບ່າວວິນນີ້ຮົກພີ່ນ້ອງ. ເປັນຫຍັງຈັ່ງວ່າຮົກເນາະ? ຂອງເຕັມຫ້ອງທຸກຄົນນະ ໄມ່ວ່າຈະເປັນຕູ້ຊັກຜ້າ ຕູ້ເຢັນ ຕູ້ໃສ່ເສື້ອຜ້າ ພັດລົມ ທີ່ນົງທີ່ນອນພີ່ນ້ອງ ລູກບ້ານເປັນຄົນເອົາມາໃຫ້. ນ້ຳໃຈຄົນໄທແຫຼະ ນ້ຳໃຈຄົນໄທທີ່ເມດຕາ ທີ່ ເມດຕາ ຮັກແພງຄົນລາວ ຮັກແພງ ເພາະວ່າເຮົາເຮັດວຽກຢູ່ນີ້ກໍຫຼາຍປີແລ້ວໄດ໋ ບ່າວເຕີຍ 6-7 ປີແລ້ວ ນີ້ແຫຼະ ຢູ່ໝ່ອງນີ້ນະ. ແມ່ນ ນີ້ແຫຼະ ເຮົາຢາກໃຫ້ມະນຸດທຳມັນເບິ່ງວ່າ ນີ້ ສິ່ງທີ່ເຈົ້າດ້ອຍຄ່າ ທີ່ເຈົ້າດູຖູກອະ ຄືຄົນໄທເຂົາໄມ່ໄດ້ຄິດແບບຄຸນນະ ໄອ້ຄວາມຄິດຕື້ນໆ ຄວາມຄິດທີ່ຄິດອອກຈາກ ເຂົາຮຽກວ່າອະໄລ ຕິ່ງສະໝອງຂອງຄຸນນະ ອັນນັ້ນຄືຄວາມຄິດຂອງພວກຍຸກຫີນ ຍຸກໄດໂນເສົາ. ເຈົ້າຕ້ອງໄປຢູ່ກັບຄົນພວກນັ້ນນະ ຕ້ອງໄປຢູ່ໃນມະນຸດທຳ. ຄືຂ້ອຍກໍແປກເລີຍ ເປັນຫຍັງຄືຄົນລາວເຮົານີ້ ມີອິນເຕີເນັດ ມີໂທລະສັບໃຊ້ແບບທ່ອງອິນເຕີເນັດໄດ້ທົ່ວໂລກຫັ້ນນະ ເປັນຫຍັງຄືບໍ່ຫາຄວາມຮູ້ໃສ່ສະໝອງ ບ່າວວິນ? ຂ້ອຍກໍງົງກັບເຂົາເດ້ ເປັນຫຍັງຄືບໍ່ຫາຄວາມຮູ້ທີ່ມາປະດັບຫົວໄວ້ຫັ້ນນະ? ເປັນຫຍັງຄືເອົາຄວາມຄິດທີ່ຕົວເອງຄິດມາແບບກາກໆນະ ມາຕໍ່ວ່າໃຫ້ຄົນອື່ນ? ກໍຄືວ່າເຂົາຄິດບໍ່ໄດ້ ເຂົາຄິດບໍ່ໄດ້ ເພາະວ່າຄວາມຂີ້ຄ້ານນະ ມັນເຮັດໃຫ້ເຂົາຄິດບໍ່ໄດ້. ແມ່ນ ຖ້າເຮົາຄົນເຮັດວຽກເຮັດງານນີ້ ຊິມີເວລາບໍ່ເອົາຄວາມຄິດມາຄິດຫາເລື່ອງຄົນອື່ນ? ແລ້ວບາດນີ້ເນາະ ຄົນອື່ນເຂົາໄດ້ດີນີ້ ເຂົາເອີ້ນວ່າອິດສາເດ້ນີ້. ແນ່ນອນ ອິດສາເດ້ນີ້ ຄອມເມັນມາແບບນີ້ນີ້ ອິດສາ ອິດສາ ຄົນອື່ນເຂົາໄດ້ດີ ເຈົ້າຂອງຍັງບໍ່ໄປໃສມາໃສຢູ່ ຍັງຢູ່ຫຼັງໝູ່ຢູ່. ເຫັນຄົນອື່ນເຂົາໄດ້ດີ ອິດສາ ຄອມເມັນມາແບບນີ້ ເຫັນບໍ່? ແບບວ່າເປັນຄຳທີ່ແບບວ່າໃຫ້ຄົນອື່ນເຂົາທໍ້ຖອຍ ໃຫ້ຄົນອື່ນເຂົານີ້ເຊື່ອຕາມ. ກໍວ່າງ່າຍກໍຄືບັ່ນທອນຈິດໃຈຄົນອື່ນ. ແມ່ນ ປັ່ນຄົນອື່ນແບບບໍ່ໃຫ້ມາເຮັດວຽກໃນປະເທດໄທ. ເຂົ້າໃຈບໍ່? ໃຫ້ນອນເວັນ ນັ່ງກິນນອນກິນຄືໝໍນີ້. ຈິງໆນະ ບ່າວເຕີຍພົນຄິດແບບນີ້ນະ ບ່າວວິນ ເຜີໆຢາກມາເຮັດງານຢູ່ປະເທດໄທກໍໄປຊິຈັກ ແຕ່ບໍ່ມີປັນຍາມາ. ເຖິງຈະມີປັນຍາ ມັນກໍບໍ່ມີປັນຍາເຮັດ ເພາະມັນຂີ້ຄ້ານ ເນາະ. ອາດຈະເປັນໄປໄດ້ນະ ເພາະວ່າເນາະ ເຮັດງານໄດ້ມື້ສອງມື້ ປວດຫົວ ຂ້ອຍຢາກນອນ ເປັນໄຂ້ ຫາເລື່ອງໃສ່ຕົວເຈົ້າຂອງ. ໃຜຊິເອົາແມ່ນບໍ່ບາດນີ້? ຜູ້ໃດຊິໄປຮັບເຈົ້າເຮັດວຽກເຮັດງານ? ແລ້ວນີ້ແຫຼະເຂົາເອີ້ນວ່າ ຄົນແບບນີ້ນະ ໄມ່ມີອະນາຄົດແນ່ນອນ. ເຖິງມີຄວາມຄິດອອກມາແບບນີ້ເນາະ ເຖິງມີຄວາມຄິດອອກມາແບບນີ້ ແນ່ນອນເນາະ ອະນາຄົດນີ້ໄມ່ທັນຄົນອື່ນຫຼອກ. ຄືແນ່ນອນເນາະ ບ່າວວິນ ແບບວ່າຄົນເຮົານີ້ຊິເຮັດອີ່ຫຍັງຈັກຢ່າງ ມັນເລີ່ມຕົ້ນມັນກໍຈາກຄວາມຄິດກ່ອນລະດັບແລກ. ຄວາມຄິດນີ້ສຳຄັນ ສຳຄັນເລີຍນະ ສຳຄັນ ແມ່ນໆ ສິ່ງທີ່ບ່າວວິນເວົ້າຖືກເລີຍ ສຳຄັນເລີຍ ຄວາມຄິດມາສູ່ການລົງມືທຳເນາະພີ່ນ້ອງ. ຖ້າຄົນຂີ້ກຽດຂີ້ຄ້ານ ມີແຕ່ຄວາມຄິດທີ່ລ້າຫຼັງ ແບບຄວາມຄິດທີ່ໄປຫາດ້ອຍຄ່າຄົນອື່ນ ບໍ່ມີເວລາມາພັດທະນາເຈົ້າຂອງ ກໍຊິຢູ່ຈຸດເດີມນະ ຈຸດເດີມ. ຄວາມຄິດນີ້ສຳຄັນຈັ່ງໃດ? ມັນສັ່ງໃຫ້ເຮົານະເຮັດໄດ້ທຸກຢ່າງ. ມື້ນີ້ ສົມມຸດຂ້ອຍປຽບທຽບເນາະ ຂ້ອຍເຮັດວຽກເຮັດງານນະ ຂ້ອຍຢາກຕື່ນແຕ່ 7 ໂມງເຊົ້າ. ແລ້ວໃນເມື່ອຄວາມຄິດອີກແບບໜຶ່ງ ມື້ນີ້ຂ້ອຍຢາກນອນເວັນ. ນີ້ແຫຼະຊິພາເຈົ້າແບບທຸກຍາກ ບໍ່ມີຫຍັງກິນອະນາຄົດຫັ້ນ. ອີ່ຫຼີ ເນາະ. ສຳລັບຄລິບນີ້ນະ ທຸກຄົນຄິດວ່າຈັ່ງໃດເນາະພີ່ນ້ອງ? ບ່າວເຕີຍພົນກໍເຫັນຄອມເມັນ ຫຼືວ່າເຫັນບ່າວພູລາວມາຕອບເນາະ ກໍໄດ້ສອບຖາມລາວແລ້ວເນາະພີ່ນ້ອງເນາະ. ກໍເປັນປະມານນີ້ພີ່ນ້ອງນະ ບ່າວເຕີພົນກໍເລີຍຢາກອອກມາສະແດງຄວາມຄິດຄວາມເຫັນນຳກັບບ່າວວິນເນາະ. ຄັບ. ຄືພວກເຮົາສອງຄົນນີ້ແນ່ນອນແຫຼະ ໄດ້ດິບໄດ້ດີກໍຍ້ອນເມືອງໄທ ບໍ່ແມ່ນວ່າຍ້ອງ ບໍ່ແມ່ນວ່າອວຍພີ່ນ້ອງ. ບໍ່ໄດ້ອວຍ ບໍ່ໄດ້ຍ້ອງນະ ເອົາເວົ້າແບບກາງໆເລີຍ. ຄັນບໍ່ເຊື່ອບ່າວວິນນີ້ ຕອນນີ້ບ່າວວິນເຮັດບ້ານຢູ່ນີ້ ຂີ່ລົດໄປເບິ່ງໂລດ ບ່າວວິນ ທ້າເລີຍແມ່ນບໍ່? ໃຫ້ຂີ່ລົດໄປເບິ່ງເລີຍ ຜູ້ໃດຢູ່ບ້ານ ມະນຸດຖ້ຳຄົນໃດບໍ່ເຊື່ອ ໃຫ້ຂີ່ລົດໄປເບິ່ງເລີຍ ຢູ່ບ້ານເພຍກາ ເນາະ. ເມືອງຈຳພອນ. ຕອນນີ້ຕັດຫຼັງຄາຮຽບຮ້ອຍ ມຸງຫຼັງຄາຮຽບຮ້ອຍ. ຕັດຫຼັງຄາຮຽບຮ້ອຍ ເຫຼືອແຕ່ເທຄານຂ້າງລ່າງ. ກໍ່ຝາຂຶ້ນແລ້ວກໍ ແມ່ນ. ເຂົາຢູ່ໄດ້ເລີຍເນາະ ບາດນີ້ ຢູ່ໄດ້ເລີຍ. ນ້ຳພັກນ້ຳແລງບໍ່ຫຼາຍ 8 ແສນ 9 ແສນ ຖ້າແລ້ວນະ. ອັນນີ້ຄືວ່າຄຳດູຖູກທີ່ເຂົາບອກວ່າເປັນຂີ້ຂ້າຫັ້ນແຫຼະນີ້. ຂ້ອຍເກັບມາເປັນແຮງບັນດານໃຈ ຂ້ອຍສ້າງສຳເລັດສິ່ງທີ່ຂ້ອຍແບບຢາກໄດ້ນະ ແລ້ວຂ້ອຍກໍບໍ່ໄປຊ້ຳເຕີມຄົນອື່ນອີກ. ແມ່ນໆ. ມີແຕ່ຂ້ອຍໃຫ້ກຳລັງໃຈຄົນອື່ນວ່າ ໃຫ້ສູ້ໆ ບໍ່ຄືກັບຄອມເມັນນີ້ນະ ນີ້. ຄົນແບບນີ້ເຂົາເອີ້ນວ່າອິດສາເນາະ ຄົນອື່ນໄດ້ດີກວ່າ ແລ້ວເຂົາກໍອິດສານະ. ໂອເຄເນາະພີ່ນ້ອງ ສຳລັບຄລິບນີ້ ພວກເຮົາສອງຄົນນີ້ ຂອບຄຸນພີ່ນ້ອງ ຂອບອົກຂອບໃຈເນາະ. ຄັບຜົມ.